ପଲିଆ ଝୁରି ଖଲବଲା। ଇସ୍, ମାଛ୍ ଫେଲ୍ ହେଇଗଲା ନ ବୋ। ବନେ କରି ଧରିଥିବୁ ରେ। ହେଲା କି ନି? କେନ୍ତା କହେସି ନା ୟାର, ପୁରା ମାଛ୍ ହେଲା କି ନି? ବାଃ, କେତେ ଦିନର ପରେ ପୁଟେକ୍ ଲାଗିଛେ। କେତେ ପଟ ହେଲା? ଟିକେ ଖାତା ଦେଖମା। 1.5 ପୁଟେ। କୁତରି ଝୁରି ପୁଟେ। ଫେର୍ ବଲିଆର ମାଛ୍ ପୁଟେ। ଫେର୍ ବେଙ୍ଗ ପୁଟେ ବୋ। ହେଲା। ହେବା କି ନି ବୋ? ଫେର୍ ଏଇଥିଲା ନ ପୁଟେ। ଇଛନ୍ ଯେନ୍ଟା ହେବା, ପୁରା ଢୁଡ଼ା ବେଙ୍ଗ ହେବା। ଦିଲ ତତେ ଦେଇଦେନି ସୁନା। କେତେ କରି ଲଗାଲୁ ବୋ? କେତେ ମାଛ ଲଗାଲୁ ବୋ? କାଣା କହେଲ ବୋ, କାଣା କହେଲ? କେତେ କରି ଲଗାଲୁ ବୋ? ଦେଖ, ପୁରା ହେଲା ନା। ଇରେ ତାକୁ ଲାଗିଥିଲା ବୋ। ଫେଲ୍ କଲ। ଦେଖ, ଦେଖ, କେତେ ପଟ ଲଗାଲେ ନା। ଲେଗ ପିସ୍ ହେଲା ତ। ଏ ବୁଆ 1.5 ପୁଟେ। ଦେଖ ବୋ, 1.5 ପୁଟେ, 1.5 ପୁଟେ, କୁତରି ଝୁରି ପୁଟେ, କୁତରି ଝୁରି ପୁଟେ। ବଲିଆ ବି ଲଗେଇଛେ, ବଲିଆ ବି ଲଗେଇଛେ। ଏଟା ଭାଜେଙ୍ଗେ ୟାର, ଭାଜେଙ୍ଗେ। ପୁଟେ ବି ଲଗେଇଛେ, ଲଗେଇଛେ। କେନ୍ତା ଲଗେଇଛେ ବୋ? ସବୁ ଇ କରି ପାଞ୍ଚ ପଟ ଲାଇନ ଲାଗିଛେ। ହଁ, ଲାଇନ ଲାଗିଛେ। ପହେଲା ହଉଛେ 1.5 ପୁଟେ। ହଁ। 2 ନମ୍ବର କୁତରି ଝୁରି। ବୁଆ ଗୋ କେନ୍ତା କହେଲା କା? ମା ଗୋ ହେଲେ କରେ। ଏଇ, ବୁଡ଼ୁଛେ କେ ରେ? ହଁ। ଦେଖ ଭାଇ, 2, 3 ନମ୍ବର ହେଲା। ହଁ। ବେଙ୍ଗ ତିନ୍ ପଟ। ଭାଗ ରେ। ହଁ। ବୁଡ଼ାଲା ନା। ର, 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 ପିଲି, ପିଲି, କହେବା କେ। ଦେଖ ଭାଇ, ମୁଇଁ କହେମି, ଦୁଇ ପଟ ମାଛ ଲଗେଇଛେଁ। ହଁ। 1.5 ପୁଟେ ଲାଗେ, ଡର ଲାଗ୍ସି ତମକୁ? ପିଲି କିଛି ନାଇଁ, ଏନେ ଅଛେ, ପୁରା ଅଛେ। ଆମକେ 1.5 ନାଇଁ ଦେଖାବ। ତାରପରେ ଲାଷ୍ଟ କହବାକେ ଚାହୁଁଥିଲି କି ଇଛନ୍ ଯେନ୍ଟା ଲାଗବା, ସେଟା ଲେଖମି, ହେଲା ତ? ଦେଖ ଭାଇ, ତମର କାନେ ଲାଗଲେ ଖରାପ ନାଇଁ ଭାବ, ଭାବଲେ ହେଲେ କାଁ କର। ଆରେ, କାନେ ଲାଗଲା? ନାଇଁ, ଡେଣୁ ଖାଉଥିଲା ବୋ, ଡେଣୁ ଖାଉଥିଲା, ଟେନସନ ନାଇଁ ନା, ଆଗବା ଏଇଜନ ଆଇବା ଦେଖୁଛୁ। ଆଜା, କୁର, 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 ଆଜା, ଆଜା। फेंकेंगे, फिर घींचेंगे। ଏ, ବୁଆ, ସ୍ୱର୍ଗକେ ବୁଡ଼େ ନେଇଥିଲା ଗୁଟେ। ହଁ, ଫଡ଼ଫଡ଼ାବା, ଇଛନ୍ ଘିଚମି। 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 ଦେଖ ଭାଇ। କେନ୍ତା କରି ଘିଚି? କାଟା ଗୋଟେ ହେଲା? ଇଟା କିଛି ନୁହେଁ, ଦେବ, ଲେଖିଦେ। ଲେଖିଦିଅ, ଲେଖିଦିଅ, କାଟା ଲେଖିଦିଅ। 5 ନମ୍ବର କିଛି ନାଇଁ ସେ। 5 ନମ୍ବର କିଛି ନାଇଁ ସେ। କିଛି ନାଇଁ ଲାଗିବ। କିଛି ନାଇଁ ଲାଗିବ। ହଁ। ବାଲ୍ ଥିଲା ବୋ, ତମର ମେଖାନ ନାଇଁ ନ। ଖରାପ ନାଇଁ ଭାବ ବୋ, ନାଇଁ ଲାଗବା ହେଲା। ତମେ ମାନେ ପାପୀଟା କେଁ ବୋ, ଏନ୍ତା ହେଇକରି ଦେଖି ଦଉଛ ଯେ ତ ନାଇଁ ଲାଗବା। ଆରେ ବୋ। ଦେଖ ଭାଇ, ଖରାପ ନାଇଁ ଭାବ। ଆରେ ବୋ, ଖରାପ ନାଇଁ ଭାବ। ହଁ। ଇ ବୁଆ, ଇଟା କିଛି ନାଇଁ ପାଏନ୍ ବୋ, କେନ୍ତା? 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 ଇସ୍, ତମେ ବୁଝି ନାଇଁ ପାର। କିଛି ନାଇଁ ଲାଗିବ, ହେଟା କିଛି ନାଇଁ ଲାଗି ହେନ ଦେ। ଓ, ଦେଖ ବୋ, ବୁଢ଼ା ଡେଣୁ ସାପ। ଡେଣା ପୁଟେ ଦେଖାଅ ବୋ। ତୁଇ ତ ବୋ କହେସୁ ଦେ, ଡେଣୁ କହେସୁ କେନ୍ତି ବୋ? ଏ ବୋ, ଡେଣା ପୁଟେ ଲାଗିଥିଲା ବୋ। ଡେଣା ପୁଟେ ଦେଖା ବୋ। ଡେଣା ନି ଦେଖବା। ହଁ। ଡେଣା କେନ୍ତିଟା ଦେଖେ, ଦେଖାବେ ନି ଡେଣା। ବଳିଆ, ବଳିଆ। ହଁ, ମୁଇଁ ଚପଲ ଖୁଲସି ଭାଇ। ହଁ, ବୋ। ଉତ୍ତର କେ ସମୀ। ହଁ। ହଁ। ବୁଡୁଛେ କି ନାଇଁ ରେ? ବୁଡୁଛେ, ବୁଡୁଛେ। ଡେଣୁ ବୋ। ଏ, ଘି।